ສະຫວັດດີພີ່ນ້ອງ ສະຫວັດດີພີ່ນ້ອງຕອນບ່າຍ. ຕອນນີ້ກໍເປັນເວລາບ່າຍ 2 ໂມງພີ່ນ້ອງເອີຍ ຊິເຂົ້າບ່າຍ 3 ແລ້ວ. ມື້ນີ້ຊິພາພີ່ນ້ອງໄປເຂົ້າປ່າພີ່ນ້ອງ ໄປຫາແນວກິນ ໄປຫາແນວກິນພີ່ນ້ອງ. ມາລຸ້ນນຳກັນເດີວ່າຊິໄປຫາອີ່ຫຍັງພີ່ນ້ອງ. ນີ້ ໄດ້ເຄື່ອງມືພີ່ນ້ອງ ເຄື່ອງມືອຸປະກອນພີ່ນ້ອງ. ນີ້ ມີສຽມ ແລ້ວກໍມີໄມ້ ໄມ້ມັດ ຜູກໃສ່ກັບມອງ ມອງເກົ່າຄັບເພື່ອນໆ. ດຽວມາລຸ້ນກັນວ່າເຮົາຈະໄປຫາອະໄລ ຫາອະໄລກິນຄັບ. ກຳລັງເຂົ້າປ່າຄັບເພື່ອນໆ ໄປກັບລຸງເຂົາ ຫາຢູ່ຫາກິນເຊັ່ນເດີມຄັບພີ່ນ້ອງ. ທົ່ງນາຄັບພີ່ນ້ອງ ທົ່ງນາ ບັນຍາກາດ ວັນນີ້ອາກາດຮ້ອນມາກຄັບເພື່ອນໆ. ນີ້ ໄມ່ມີເມກເລີຍ ຮ້ອນມາກເພື່ອນໆ. ໂອເຄຄັບເພື່ອນໆ ດຽວມາລໍຊົມກັນຄັບວ່າເຮົາຈະໄດ້ອະໄລ ໄປຫາອະໄລຄັບ. ດຽວມາຕິດຕາມຊົມຕໍ່ໄປຄັບເພື່ອນໆ. ດຽວເຂົ້າປ່າກ່ອນຄັບ ດຽວມັນຈະຄ່ຳກ່ອນ. ພີ່ນ້ອງ ບັດນີ້ເຂົ້າມາຢູ່ໃນປ່າແລ້ວ ບັດນີ້ພີ່ນ້ອງ ໄດ້ໄມ້ໜຶ່ງພີ່ນ້ອງ ໄມ້ໜຶ່ງແລ້ວ. ມາລອງເບິ່ງກັນພີ່ນ້ອງ ນີ້ໆ ມາລອງ ລອງນີ້ ນີ້ ທົດລອງນີ້ ເຈົ້າຮູ້ວ່າຮູ້ຫຍັງພີ່ນ້ອງນີ້ ນີ້ ດຽວມາເບິ່ງເດີພີ່ນ້ອງ ນີ້ໆ ນີ້ ລອງເບິ່ງພີ່ນ້ອງວ່າມັນຊິແມ່ນຫຍັງພີ່ນ້ອງ. ມາລຸ້ນນຳກັນພີ່ນ້ອງ ເບິ່ງ ເອົາ ຕິດຕາມເບິ່ງພີ່ນ້ອງ ແມ່ນຫຍັງ ເລິກບໍ່? ຕື້ນຕ່ຳແລ້ວ ໂອ້ ມັນເປັນຮູງາມໆເລີຍເນາະ. ງາມອັນນີ້ນະ ກ້ຽງງາມເລີຍຮູມັນ. ບໍ່ໄດ້ໝູນບໍ່? ບໍ່ ມັນຕິດ ຫຼຸດແລ້ວນີ້ ຫຼຸດແລ້ວຊ່າງເອີຍ ຫຼຸດແລ້ວ ຫຼຸດແລ້ວຊ່າງ. ມັນດຶງຂຶ້ນມາ ຕິດຂຶ້ນມາແລ້ວລະ. ເດ້ ເດ້ ຕົວນ້ອຍເດ້ ໄດ້ຢູ່ ໄດ້ຢູ່ ນີ້ ເດ້ ນີ້ພີ່ນ້ອງ ນີ້ ມາແລ້ວຕົວແລກ ຕົວແລກນີ້ ເດ້ ແມ່ນນີ້ລະ ເອົາ ປິດ ປິດເອົາໄວ້. ພີ່ນ້ອງ ຕອນນີ້ກໍເປັນວິທີທີ່ວ່າເຮົາຫາກິນເນາະພີ່ນ້ອງ. ນີ້ ເຮົາກໍໄດ້ແລ້ວຕົວໜຶ່ງພີ່ນ້ອງ. ເຮົາຕ້ອງໄດ້ແຊ່ນ້ຳໄວ້ໄດ໋ພີ່ນ້ອງນີ້. ຄັນບໍ່ແຊ່ແຫຼະ ຄັນບໍ່ແຊ່ໄວ້ລະ ມັນຊິດຳພີ່ນ້ອງ. ເຮົາລະ ມາແລ້ວຕົວໜຶ່ງພີ່ນ້ອງ. ເປັນຮູແບບນີ້ພີ່ນ້ອງນີ້ ຈະເປັນຮູແບບນີ້ ມັນເປັນປ່າຮົກໆແບບນີ້ແຫຼະພີ່ນ້ອງ. ເຮົາກໍເອົາຈອບເຄ່ຍ ເຄ່ຍ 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 ມັນກໍຈະເຫັນເປັນຮູແບບນີ້ພີ່ນ້ອງ. ຮູແບບນີ້ ເຫັນບໍ່ພີ່ນ້ອງ? ມັນມີຮູນ້ອຍຮູໃຫຍ່ພີ່ນ້ອງ ນີ້ ແບບນີ້ພີ່ນ້ອງ. ນີ້ ມັນຈະຢູ່ແບບແຖວໆ ອັນນີ້ພີ່ນ້ອງ ບໍ່ ມັນເປັນຄອງນ້ຳພີ່ນ້ອງ ເປັນຫ້ວຍເປັນຮ່ອງພີ່ນ້ອງ ພີ່ນ້ອງ. ມັນຈະຢູ່ນຳ ເຮົາກໍຄ່ອຍນີ້ ເປັນປ່າແບບນັ້ນແຫຼະ. ແລ້ວກໍຢູ່ກ້ອງຕົ້ນໄມ້ໃຫຍ່ພີ່ນ້ອງ ຕົ້ນໄມ້ໃຫຍ່ ຕົ້ນໄມ້ໃຫຍ່ ມັນຈະຢູ່ແບບລາວໆນີ້ແຫຼະ. ເຮົາກໍຄ່ອຍເສຍຫຍ້າອອກພີ່ນ້ອງ ເສຍຫຍ້າອອກ. ໂອເຄ ໂອເຄ ດຽວມາລຸ້ນຕໍ່ອີກພີ່ນ້ອງ. ຈະແຍ່ອີກຮູສອງຮູສາມແຫຼະ ຫຼາຍໆຮູ ວ່າມັນຊິໄດ້ຢູ່ບໍ່. ດຽວມາລຸ້ນນຳກັນພີ່ນ້ອງ. ເຊັດ ຕຸ່ມລົມເວີຍ ເຫັນໄໝ? ມີໄໝ? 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 ຍຸ່ມໆຂຶ້ນອີກ ຍຸ່ມໆແລ້ວ ນີ້ ໂອ້ ຕູດຄັກ ບັກໃຫຍ່ເດ້ ຕື່ນ ຕື່ນ ຕື່ນເດ້. ໂອ້ຍ ເກືອບແຕກເນາະ ເກືອບແຕກ ໝູນນີ້ ນີ້ພີ່ນ້ອງ ເອົາໄປສຳໂລມັນໄວ້ ເອົາດູໃໝ່ ແມງຈັກກະຈັນພີ່ນ້ອງ ນີ້ ແມງ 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 ແມງໂອດ ແມງ ແມງໂອດ ແມງຈັກກະຈັນ. ເຫັນບໍ່? ຄ່ອຍເຄ່ຍໆ ແລ້ວຄ່ອຍລອງແຍ່ເບິ່ງຫັ້ນນະ. ນີ້ ນີ້ພີ່ນ້ອງນີ້ ນີ້ ເອົາເບິ່ງດູ ວິທີຫາ ແບບພູມປັນຍາຊາວບ້ານພີ່ນ້ອງ. ກຳມັນເຖິງແລ້ວກະ ໂອ້ ເລິກເນາະ ເລິກເລີຍໂຕນີ້. ເລິກກະຕາມ ໂອ້ ເຖິງແລ້ວ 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 ບໍ່ຕ້ອງທາງແຮງ. ຂຶ້ນມາໂລດ ຂຶ້ນມາໂລດ ສ່ຳນັ້ນລະ. ເລິກແຮງພີ່ນ້ອງໂຕນີ້ ເລິກກະລະດັບ 2 ວາ. ໂອ້ ຕຶງມືແລ້ວພີ່ນ້ອງ ຕຶງມື ຖືກແລ້ວ ຖືກແລ້ວ ຕຶງມືແລ້ວ ຕິດອອນໂຕນລະ. ເບິ່ງກ່ອນ ເບິ່ງກ່ອນພີ່ນ້ອງ. ນີ້ ນີ້ ຂຶ້ນມາແລ້ວ ໂອນໂຍນ ໂອນໂຍນພີ່ນ້ອງ ນີ້ ນີ້ ເຫັນບໍ່ ນີ້ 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 ເຫັນບໍ່ພີ່ນ້ອງ ນີ້ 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 ມັນ ທຳໄປເລື້ອຍ. ໂອ້ ທາງແຮງໂພດນີ້ ຢາກຖືກ ມັນກະມັນຄຸ້ງແລ້ວກະ ມັນມີຂາມັນໜີບ. ນີ້ແຫຼະ ເອົາຂາມັນຊອກ. ໂອ້ ຂາໂຕນີ້ມັນ ມັນໃຫຍ່ ມັນແຮງຕິດດີຫຍັງວະ. ໂອ້ ສະແດງວ່າມອງນີ້ມັນເນື້ອ ມອງແຂງເດ້ ເນື້ອແຂງ ມອງເນື້ອແຂງ ແມ່ນບໍ່ ມັນບໍ່ຢາກຕິດປານໃດຫະ. ເອົາ ນີ້ຕິດໄປແລ້ວ ຜ່ານ ໂຕນີ້ ໂຕໃໝ່ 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 ພີ່ນ້ອງ ເອົາໂຕໃໝ່ ມາລຸ້ນກັນ ລຸ້ນໃໝ່ ລຸ້ນໃໝ່. ກະເອົາມັນຕຶງຄຸ້ງແລ້ວກະ ເລິກ ເລິກຫຼາຍພວກນີ້ ເດ້ ຕຶງຄຸ້ງແລ້ວ ຄຸ້ງແລ້ວ ໂອ້ ເລິກ ໜັກບໍ່ ໜັກບໍ່? ຈັງຫວະ ຄືຫຼວມ ໆ ມັນກະບໍ່ເຖິງມັນຊະເນາະ ອີກແລ້ວບໍ່? ບໍ່ເຖິງ ຍັງບໍ່ເຖິງ ບໍ່ເຖິງ ຍັງ ທາງລົງແຮງຫຼາຍກະ ຢ້ານແຕກເນາະ. ຖືກຕົວມັນກະຢ້ານແຕກ. ມັນເກາະ ຂຽນຫາຮູມັນ ຄ່ອຍ ເດ້ ມັນມີຮູລົງໄປອີກ. ໂອ້ ຍັງບໍ່ເຖິງມັນ. ນີ້ ກຶກແລ້ວນີ້ ນີ້ຢູ່ ບັດນີ້ເຖິງແລ້ວ. ຢູ່ບໍ່? ເດ້ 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 ເດ້. ໂອ້ ແຕກພີ່ນ້ອງເອີຍ. ແຮງສອງເທື່ອ ສອງເທື່ອທາງ ແຕກ ໂອ້ ໂອ້ຍ ເສຍດາຍນະ ເສຍດາຍເວີຍ. ນີ້ ໂອ້ຍ ສວຍໆ ແຕກຊ້ຳພີ່ນ້ອງ. ຈິງໆ ມັນຮອດມັນແລ້ວພໍດີ ມັນ ອຸດດູໄມ້ບັດ ໜຶ່ງ ສອງ ສາມ ດູ ທີ່ ໂອ້ ທີ່ ໂຕໃດ ເອົາໂຕນີ້ກ່ອນ ນີ້ ນີ້ ນີ້ກ່ອນ ນີ້ບໍ່? ເອົາໄປຕາມໆໄປ ທຳລຸ້ນໃໝ່ ລຸ້ນໃໝ່ພີ່ນ້ອງ. ໂອ້ ເລິກເລີຍໂຕນີ້. ສຸດໄມ້ບໍ່ໄດ້ຊ້ຳ ບໍ່ໄດ້ເສີຍ ສຸດໄມ້ບໍ່ໄດ້ແລ້ວ. ເອົາໂຕໃໝ່ ລິບເລີຍ ວາງເລີຍ ປອດ ເດ້ ເອົ້າ ໂຕນີ້ ເອົາເຫຼວ ມັນຄືນີ້ເສີຍວ່ະ. ຈຸດສຸດໄມ້ເດ້. ສຸດໄມ້ບັດນັ້ນມອງມັນຍ້ອນລົງໄປເດ້. ໂອ້ ໃຫຍ່ມັນຍ້ອນລົງໄປເກາະເລີຍ. ໂຕເລັກໆນີ້ເນາະ. ໂຕເລັກ ໂຕເລັກກະໂຫມັນດີຂະໜາດ ເຈົ້າຂາຍກະແພງຂະໜາດໃດ ແພງອັນນີ້ເດ້. ຮູ້ໄໝ ຮູ້ໄໝ ເຂົາເຈົ້າຂຸດເຂົາຈັ່ງໃດກໍໄດ້ຮອດກົບ ຮອດຂຽດ ກົບກໍໄດ້ ມັນໄປຢູ່ໃນໃສວະ? ເລິກອີກໜ້ອຍກ່ອນເນາະ ໄດ້ເຖິງລະ. ອີ ເລິກເລີຍ ຄົງແລ້ວ ຫຶ ຄົງແລ້ວບັດ ຄົງກໍຄົງ. ຄືດຶງໆມືຢູ່. ຕິດແລ້ວ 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 ບັດນີ້. ຫຶ ບໍ່ເຖິງຕິ ບໍ່ເຖິງຄັກວ່າຊັ້ນ. ໄມ້ຈົນປຽກ ຄ່ອຍລົງໄມ້. ບໍ່ເຖິງ ຍັງຢູ່ນະ ປ້າຕົວ ມັນໜ້າຈະເຖິງແລ້ວບັດນີ້ ເຖິງນີ້ມີແຕກອີກແລ້ວ ສຸດຍອດເລີຍ ຄັນເຖິງນີ້ມີແຕກອີກແລ້ວ. ນີ້ ໄດ້ປະ? ວ້າວ ຕົວເລັກວະ ໂອ້ ໃຫຍ່ເນາະ ໃຫຍ່ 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 ໂອ້ ນີ້ ໃຫຍ່ມາກ ໂອ້ ນີ້ ເປັນກຳມະເຖິງແລ້ວ ຍັງ ໂອ້ ຂາຂາດເລີຍ ສະເພາະຜູ້ຍິງເຂົາອັນມັກເຂົາຫາ ໂອ້ ໃຫ້ມັນເຂົາດຸໄປ. ໂອ້ຍ ຫາເຈົ້າເຮັດນັ້ນແຫຼະວະ. ເອົ້າ ສູນແລ້ວໝົດແລ້ວບໍ່ບັດນີ້? ສະຫວັດດີພີ່ນ້ອງ ມື້ນີ້ຊິໄດ້ກັບກ່ອນແລ້ວບັດນີ້ພີ່ນ້ອງເອີຍ. ນີ້ພີ່ນ້ອງ ຜົນງານ ຜົນງານກໍພໍໄດ້ຂົ້ວຢູ່ພີ່ນ້ອງເອີຍ. ນີ້ ໄດ້ທອດແລ້ວພີ່ນ້ອງ ແມ່ນໄດ້ທອດແລ້ວພີ່ນ້ອງ. ແມງຫຍັງນີ້ພີ່ນ້ອງ ແມງຫຍັງນີ້ ພີ່ນ້ອງຮູ້ບໍ່? ນີ້ ນີ້ ແມງຈັກກະຈັນພີ່ນ້ອງ. ຮູມັນຫຼາຍຢູ່ພີ່ນ້ອງ ຮູມັນຫຼາຍຢູ່ ຮູບັກຫຼາຍພີ່ນ້ອງ ແຕ່ວ່າມັນຖືກເປັນຮູຮ້າງພີ່ນ້ອງ ຮູຮ້າງ ຮູຮ້າງ. ຖ້າວ່າຮູມັນເປັນແບບລັກສະນະແບບ ຄືແບບມັນຍັງປຽກໆແບບຊີ້ແຫຼະ ໂຕມັນຍັງມີເດ້ພີ່ນ້ອງ ໂຕມັນມີ. ອັນນີ້ຮູບັກໃຫຍ່ເດ້ພີ່ນ້ອງ ລວມໂປ້ມື ສອງລູກໂປ້. ຄັນວ່າມັນຢາກແຫ້ງໆແບບນີ້ແຫຼະ ມັນບໍ່ຢາກມີໂຕພີ່ນ້ອງ ມັນເປັນຮ້າງໆ. ຖ້າວ່າມັນຢາກຊຸ່ມໆແບບນີ້ ຊຸ່ມໆປຽກໆແບບນີ້ແຫຼະ ມັນມີໂຕພີ່ນ້ອງ. ນີ້ ໂຕນີ້ກໍຄືກັນ ມີໂຕ. ບັດນີ້ຊິໄດ້ອອກປ່າກ່ອນພີ່ນ້ອງ 4 ໂມງເຄິ່ງແລ້ວພີ່ນ້ອງເອີຍ. ນີ້ ໄດ້ພໍທອດຢູ່ພີ່ນ້ອງ. ມັນຄັກພີ່ນ້ອງ ນີ້ ມັນຄັກອີ່ຫຼີ ແຊບໆເດ້ພີ່ນ້ອງ. ດຽວໄປທອດກັນພີ່ນ້ອງ ດຽວກັບອອກຈາກປ່າກ່ອນ. ນີ້ ຢູ່ໃນປ່າໃນດົງພີ້ແຫຼະ ມັນໆຢູ່ພີ່ນ້ອງ. ອັນນີ້ຄັ້ງທຳອິດເດ້ນີ້ພີ່ນ້ອງເອີຍ ຄັ້ງແລກເລີຍນີ້ ມານີ້ ມານແລ້ວພີ່ນ້ອງ. ດຽວໄປທອດກິນນຳກັນພີ່ນ້ອງ. ຄລິບນີ້ກໍສ່ຳນີ້ແຫຼະພີ່ນ້ອງເດີ ບາຍບາຍ.